ନାନର ବ୍ୟାଗ ସବୁ କିଛି ଏଠି ଧରା ସରିଲାଣି। ଇଆ ଟିଆର ଆଙ୍କୁ ଖୁଣି ପୂଜା ଚାଲିଛି ନା କି ସାଙ୍ଗର ଚାଲ ନାନୁ ଆଙ୍କି ବି ଆସିବେ ଏବେ ଦେଖ କ'ଣ କରିବେ କି ନାନୁ ମାନେ ଗୁଡ୍ ମର୍ଣ୍ଣିଂ କେମିତି ଅଛନ୍ତି ସମସ୍ତେ ଆଶା କରୁଛି ସମସ୍ତେ ଭଲ ଥିବେ। ତ ସାଙ୍ଗମାନେ ଚାଲନ୍ତୁ ଆଉ ଗୋଟେ ଏକ ନୂଆ ଭିଡ଼ିଓରେ ସମସ୍ତଙ୍କୁ ସ୍ୱାଗତ। ତ ଦେଖ ମାଙ୍କେ ଲୁଚୁଛନ୍ତି କେମିତି ସାର୍ଟ ପିନ୍ଧିଦେଇଛି ବୋଲି ମା ମୋତେ ଦେଖୁନି ଦେଖୁନି ବୋଲି କହିଲେ। ତ ଚାଲ ଆମର ଗାଡ଼ି ଫାଡ଼ି ସବୁ ସେଇଠି ରେଡ଼ି ହେଇଯାଇଛି ଦେଖନ୍ତୁ। ତ ଗୁଣପୁର ଯିବା, ନାନୁ ବି ଆଜି ସ୍କୁଲ ଯାଇଛି। କଣଟା ମୁଁ ଆସିବି ସନ୍ଧ୍ୟାକୁ କାହିଁକି ଆସିବ ବାବାକୁ ପଟା ପଇସା ଦେବୁ କିଛି ମୋର ପାଇଁ ପଇସା ନାହିଁ କି ରହି ପଇସା ଅଛି କା ଦେଖିବା ମୁଁ ଆସିଲେ ଆଣିବି ନାଇଁ କହିଲେ ନାଇଁ ହଉ ଫୋନ କରିବି ଫୋନ ଉଠା। ତ ଦେଖ ନାନୁର ବ୍ୟାଗ ସବୁ କିଛି ଏଠି ଧରା ସରିଲାଣି। ଟିଆର ଆଙ୍କୁ ଖୁଣି ପୂଜା ଚାଲିଛି ନା କି ସାଙ୍ଗର ସ୍କୁଲ ପଛରେ ଯାଏ ନା ବଣ ହେଇଯାଇଛି। ତ ଚାଲ ଆମ ଗାଡ଼ି ସବୁ ରେଡ଼ି ହେଇଯାଇଛି। ନାନୁ ଆଜି ସ୍କୁଲ ଯାଇଛି କିନ୍ତୁ ସକାଳୁ 4ଟା ବେଳକୁ ଫେରିବ କେମିତି ହବ କ'ଣ ହବ 4ଟା ବେଳେ 4ଟା ବେଳକୁ କିଏ ଆଣିବ ଯଦି ଏଇଠି ଆସିବ ବୋଲେ 4ଟା ବେଳେ ଆସିବ ନାଇଁ ବୋଲେ ମୁଁ ଯାଇକି ରିସିଭ୍ କରିବି କ'ଣ କରୁଛି କ'ଣ ନାହିଁ ଯାଇକି ଦେଖିକି ଆସିବି। ଆଉ ମୋତେ ଦେଖିଦେବ ବୋଲେ ତ ବାବା ଆସିବି ବୋଲି କହିବ ସେଠି ଯିବାକୁ ବି ବିଜାର ପିଲା କୁଆଡ଼େ ଘଣ୍ଟା 2ଟା ହବ ଖାଲି ହେଇଯାଉଛନ୍ତି 2ଟା ପରେ ଆଉ ଦେଖିବା। ଚାଲ ଭିଡ଼ିଓରେ ପୁରା କଣ୍ଟିନ୍ୟୁ ହେଇକି ରୁହନ୍ତୁ କ'ଣ ହବ କ'ଣ ନାହିଁ ଦେଖିବା ହେଲା। ତ ସାଙ୍ଗମାନେ ଚାଲନ୍ତୁ ବା ଏଣ୍ଡୁଆ ଭଳିଆ କେମିତି ମୁଣ୍ଡ କାଢ଼ୁଛନ୍ତି ଏପଟେ ନାନୁ ମମି। ତ ଚାଲ ଡେରି କରିବା ନାହିଁ ବାହାରିକି ରାସ୍ତାରେ ଆମେ କଥା କଥା ହେଇଯିବା ହେଲା। ଚାଲ ତ ସାଙ୍ଗମାନେ ଚାଲନ୍ତୁ ଏବେ ଆମେ ବାହାରି ସାରିଲୁଣି ମାନେ କ୍ୟାମେରା ଆଗରୁ ମାନେ କ୍ୟାମେରା ଆଗକୁ ନ ଆଇବାର କାରଣ ଜାଣିପାରୁଥିବେ ଆପଣମାନେ ଆମେ ଛୋଟିଆ ସର୍ଟ ଭିଡ଼ିଓକୁ ଛାଡ଼ିଥିଲୁ। ଭୁଲି ଯାଇଥିଲେ ହେଲା ଆକ୍ଚୁଆଲି ଆମର ବି ନୂଆ ମୋବାଇଲ ଆସିଛି ମୁଁ ତମକୁ ଦେଖେଇନି ଜଣେଇନି କିଛି ନାହିଁ ତାର ମୁଁ ତମକୁ କାଲିକି ଦେଖେଇଦେବି ନା ସେ ମୋବାଇଲଟା ହେଲା ମୋବାଇଲଟା ଅନବକ୍ସିଂ ଅଲଗା ମୋବାଇଲରେ ସୁଟ୍ ହେଇଛି ସେ ଭିଡ଼ିଓ ନାହିଁ ଦେଖିବାର ଅଛି କାଲିକି ସେଟା କାଲି ତମକୁ ଦେଖେଇଦେବି ସାର୍ ମୁଡ଼ ପାଇଁ ବୋଲି ମୋ ଆମେ କିଛି ଦେଖେଇ ପାରିଲୁ ନାହିଁ ଆଉ ଗୋଟେ ବର୍ଷା ବି ଆସିଲାଣି ନିଅ କଥା ହୁଅ ସାଙ୍ଗମାନେ ଚାଲନ୍ତୁ ଦେଖିପାରୁଥିବେ ପୁରା ମାନେ ମେଘୁଆ ପାଗର କ୍ଲାଇମେଟର ଦୃଶ୍ୟ ମାନେ ବଢ଼ିଆ ଲାଗୁଛି ଦେଖିବା ପାଇଁ ବି ଆଉ ମାନେ କୁଆଡ଼େ ଗଲେ ବୁଲିବା ପାଇଁ କୁଆଡ଼େ ଗଲେ ଯଦି ଭଲ ଲାଗିବ କିନ୍ତୁ ବର୍ଷାକୁ ଡର ଟିକେ କେତେବେଳେ ବର୍ଷା କୁଆଡ଼ୁ ପଳାସିବ ଜଣାପଡ଼ିବ ନାହିଁ କିନ୍ତୁ ପୁରା ମେଘୁଆ ପାଗରେ ସପ୍ତାହ ପର୍ଯ୍ୟନ୍ତ କାନ୍ଦିବ ଭଳିଆ ଲାଗୁଛି ହେଲା ନା ତାପରେ ପରେ ଏମିତି ଅଭ୍ୟାସ ହେଇଯିବ କହିଲେ ନାଇଁ ବୋଲେ ଆରାମସେ ଏଠି କୁଜେନ୍ଦ୍ରି ଯାଉଥିଲା ବେଳକୁ ତ ଆରାମସେ ଯାଉଥିଲା ଆଉ କ'ଣ ଚାଲ।
देर करिया नै संग माने आगु बढिबा हो ସାଙ୍ଗମାନେ ଚାଲନ୍ତୁ ମୋର ସେତେବେଳରୁ ସେ ସକାଳରୁ ଆସିକି ନାନୁମାଙ୍କୁ ଚାଲିଲି ତାଙ୍କ ମାଆଙ୍କ ଘରେ ଏବେ ମୋର ଡ୍ୟୁଟି ସରିଲାଣି ତ ଦେଖନ୍ତୁ ମୁଁ ନାନୁଆଙ୍କର ସ୍କୁଲକୁ ଆସିଛି କିନ୍ତୁ ନାନୁଆଙ୍କର ଏପର୍ଯ୍ୟନ୍ତ ଚୁଟି ହେଇନି ବୋଧେ ତ ଆମେ ଏଇଠି ହିଁ ଗାଡ଼ି ଅଛି ମୋର ଏଇଠିକି ଆମେ ଲୁଚିକି ରହିବା ମୋତେ ଦେଖିକି କ'ଣ କରୁଛି କ'ଣ ନାହିଁ ଆଉ ବି ତାକୁ ଗାଁକୁ ପଟେଇବା ନାହିଁ ଗାଁକୁ ପଟେଇଲେ ବି ନାନୁ ମମି ମୁଁ ତ ନାହିଁ ଭଉଣୀଙ୍କ ଅଛନ୍ତି କିନ୍ତୁ ରାତି ଅଧରେ ବି କାନ୍ଦିବାକୁ ହେଲେ ବିଜାର ଥାଉ ତାଙ୍କେ ଆସିଲା ପର୍ଯ୍ୟନ୍ତ ଆମେ ଟିକେ ଏଠି ଅପେକ୍ଷା କରିକି ରହିବା ତାପରେ ଦେଖିବା ସିନା ହେଲା ତ କେତେବେଳେ ଆସିବେ ବେଲ୍ ତ ବାଜିଲାଣି ଦେଖ ଟାଇମ୍ ତ ହେଲାଣି କାନ୍ଦୁଥିଲା ଆମ ବାବୁ ଆଜି ସବୁ ତ ଆସୁଛନ୍ତି ତ ଏଡ଼ା ହେଉଛନ୍ତି ଆମ ଡ୍ରାଇଭର ଏନା ମାନେ ସମସ୍ତେ ଆକ୍ଚୁଆଲି ଲାଇନ୍ରେ ଚାଢ଼ିବେ ନା କ'ଣ ଚାଢ଼ିବେ ମୁଁ ବି ଜାଣିନି ତ ଏଇଠୁ ଟିକେ ଦେଖିଦିଅନ୍ତା ହେଲା ଚାଲ ନାନୁ ଆଙ୍କେ ବି ଆସିବେ ଏବେ ଦେଖ କ'ଣ କରିବେ କି ନାନୁ ଚାଲ ସେ ରିସା ହେଇକି ଅଛି ତାକୁ ଯିବା ଆମେ ନେଇଯିବା ତାକୁ ହେଲା ଚାଲ ଆମେ ନାନୁକୁ ନେଇଯିବା ମୋ ସାଙ୍ଗମାନେ ଦେଖନ୍ତୁ ନାନୁ ଆଜି କେତେ ABCD ପାଠ ପଢ଼ିକି ଆସିଛି କି ପୁରା ଡିମ୍ ହେଇଯାଇଛି କ'ଣ କ'ଣ ପଢ଼ିଲ ଆଜି ଶୋଇଲ କି ନାଇଁ ସ୍କୁଲରେ କି ଲାଜ ହେଇଯାଉଛି ନାନୁ ତ ଚାଲ ଡେରି କରିବା ନାହିଁ ଆମେ ଘରେ ପହଞ୍ଚିବା ଘରେ ପହଞ୍ଚିଲା ପରେ କ'ଣ ହବ କ'ଣ ହେଲା ବାବୁ ଦେଖ ତ ତମ ସାଙ୍ଗମାନଙ୍କୁ କ'ଣ କହିବ କହିଦିଅ ଚାଲ ମୁଁ ବି ସିଙ୍ଗଲ ହ୍ୟାଣ୍ଡରେ ଚଲାଉଛି ଜଲ୍ଦି ପହଞ୍ଚିବା ଆଉ ମାନେ ଚାଲନ୍ତୁ ଆମେ ଘରେ ପହଞ୍ଚି ସାରିଲୁଣି ଦେଖ ମାନେ ଦିନ ଯାକ ମୋବାଇଲ ଦେଖିନି ନା କ'ଣ ତା କେମିତି ଲାଗୁଥିଲା ମୋବାଇଲ ଦେଖିନଥିଲୁ କ'ଣ କ'ଣ କଲା ସ୍କୁଲରେ ମୋତେ ଟିକେ କହିଦିଅ କି ହଁ ଆସୁ ଆସୁ ବୋକ ଲାଗୁଛି ମମି ଖାଇବାକୁ ଦିଅ କ'ଣ କ'ଣ ଅଛି ଖାଇବାକୁ ଦିଅ ଚିକେନ୍ ନାହିଁ କି ଚିକେନ୍ ନାହିଁ ଚିକେନ୍ ଖାଇବ କି ହଁ ସବୁ ଟିଫିନ୍ ତ ସବୁ କାଲି ଯେ କିଛି ଖାଇଲା ନାହିଁ ବାବୁ ବୋଲି କହିଲେ ସେ ଇଏ ଗୁଡ଼ାକ ଯିଏକି କହିବା ଲୋକ ଗୁଡ଼ା ଥିଲେ ଯିଏକି ସେ ମା ମାନେ ନା କ'ଣ ତାଙ୍କୁ କହିବେ ଆଜ୍ଞା କିଛି ଖାଇଲ ନାହିଁ କି ତମଟା ତମେ ଖାଇବ ପରା ତାଟା ତାକୁ ଦେଉନ ଖାଇବ ହଁ ତମେ ଧରିକି କହିବ ତମେ ଧରିକି କହିଲେ ସିଏ ମୋବାଇଲ ଟିକେ ଦେଖିବ ନାଇଁ କି ହଁ କ'ଣ କ'ଣ ଖାଇଲ ବାବା ସ୍କୁଲରେ ହଁ ବାବୁ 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 ଉଠ ଉଠି କଥା ହୁଅ ଏ ବସ ପେଟ ପେଟ ଲାଗିଯିବ ପଳେଇଗଲା ବା ମାନେ ଦିନ ସାରା ବର୍ଷା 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 ବିଜାର ଲାଗିଲା ବର୍ଷା ହେଇଛି ଲଣ୍ଡାଟା କି ଲଣ୍ଡା ମୁଣ୍ଡିଆ ହେଉଛି ନାନ ହେଲା ମୋତେ ତମ ବିଗୁ ମାମା ତମକୁ ଖୋଜୁଛି ବାବା ମାମା ତମର ହାଲ ଗାଇଛି ମାମା କଥା ବନାଇ ତାଙ୍କୁ
बिस्कुट जाय खायला बिस्कुट से आया मा माने कहले कि उपमा देले ले खायला नाय बाबू किछि खायला नाय बोली कहला उपमा देले कि आया मा के हां मा दे हां मैगी मैगी देले जे खायलो हले कोन खायलो भात तमर माळी जे काई किज रे जिसु लोक बळा संते देखो से सुनाडा पिंदलो ना कुडा ना चलो तांके खांतु तांगरो खाइबाड देखले मते उपको लागछ गां को जीवा बाबा ना आई करे जीवा बोले नाना का पळेबा नाना का जीवा की लक्ष्मी को फोन कर दियो मैना ने आसला बाबू को स्कूल रो बोली कह दियो नाही कोला तांके गाडरु काई उली नि बाबू पर्यंत होली कर तांके टेंशन नै जे फोन आगे फोन कर कह दियो बाबू लक्ष्मी दीदी को फोन कर कह दियो बाबा नानू ए बाबा लक्ष्मी दीदी को फोन कर दियो नाना लक्ष्मी दीदी को फोन कर दियो मु एटे आई करे उले पड़ली बोली कह दियो हला ओई नाही बोले तांके तो तुमको कुजबे हला अरे टी फोन करो बोला फोन करो तुम दुष्ट बार ना हला ना कहीं कौन कौन लिखिल तुम बही खाता देखाती कहीं आनो नियो काड़ो के काड़ो टी काड़ो देखियो किछ लेकिन एले कौन करथलो स्कूल जाई की छी हां किछ नहीं खाली खेलतु लगी इसी कौन जा खेल बाटा छ काई तार डायरी रे कौन लिखिया के देतु एले बेकार आ बही जा गत त पटेले चा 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 काय रे किछ नाही बाबा किछ दे नाही लेके आगो ना तो माजी पास्ट खेळो बोली कहले की तुम गाजे कोण कहूच ना नाही मोबाईल मोबाईल का मोबाईल लक्ष्मी दीदी टी फोन करो कहले तमाज पाट पोळ रे खेळिलो मते कहो तो कोण कहलो कहो आओ सेबे स्कूल रो आसी के आसी टेंशन रे केते बे खाई ले मोबाइल रे की बोले कोइथिला बोले ये आराम से देखो तापर संध्या देखियो आसी ना हैला संध्या को बुलिया जीवा मते नि मामी को ने भी बुले बा मते नि सांग माने चलो तो वीडियो जदे जे नवा चंदे प्लीज गोटे सब्सक्राइब करे की आगु बढंतु तो आमे भी आगु बढी आसी ना रात रे कोन रो से हो कोन नै सासु मां को करे तो आज आसी छु ना कौन पाई आसिलु सासु सासु बाबा छ तमा मां के घर कहि देल कि बाबा गल्ला करे तो एकु जाउ छथि के प्रिय बाबा मां को फैमिली कि अंदर आई कोन ना बोले जेंते ससुर चाली चाली चली पड़े ना मां को नानू को देखि गेले टिक अस खुश रे रहबे बोले आसी के रहितु देखिबा कते दिन रे रहिबा जेंते कि बापा के पास से लावला टिक रहिबा प्रिय है कि रहबा नाही गला कल हम दि दिन रो से पड़ा गांव पड़े ना टीम टीम रहि दिले पूरा खाई लेगी ना नहीं जी पास बा करे से पड़ा पूरी बेसी दिन ना ना ए पड़ा कते दिन ए पड़ा गो सप्ताह रहले से पड़ा गो सप्ताह करे रहबा रो छी आ अंक नले अंक जे जे बापा हमकू मोरै देबे पिला को धर के साडे जाई पड़े जाई तो सासु करे ओ सामने को बोली कहबा हम घर बाबा हो ना बाबू तम नाना किछ कहबा नाही कि चला संग माने आउ वीडियो टनर पूरा लंबा है जो आज एट कर रखि दबा ना कोनो आज भाई एट रहि दबा नाही को लंबा है गेले सोमना तै लंबा कर देले बोली कहबे तो चलो बाय बाय कर दियो संग मान को बाय बाय कर दियो ए बाय करो तमरा जे केतरे संग होले कोन करथिला कोला से लाइन रे बांधि के आस्तला नानू बोली कहला आ रासुनी मो पाख को नानू बाय कर दे बाबा बाय करो जो नाम नानू को काली करो स्कूल चढ़ दे बाय कर नि ताको ताको भी संग मान चलन तो आज पाए हम भी एटी रहबा वीडियो टी केम थिला केम नै कमेंट करके जणै दियंतु समस्त को जय जगन्नाथ बाय बाय।